ื่อนเพื่อนที่หลุดยี่ห้าวันนี้เนี่ยเป็นยังไงจ้ะทุกมาจ้ะอ๋อจับว่าประธานาธิบดีส่งแม่หมอยังน่ารอใหญ่ปุ๋ยเลยโหจะช้าวิวไกด์ไปมาใหญ่ปุ๋ยแล้วก็มิวสิกวิวเลยมาครับประธานาธิบดีส่งแม่ที่ตัวเราลูกไกด์เลยเนี่ยไม่พอไปเนี่ยหรือจะท้าในที่ตัวเลยส่วนมูฟเนาะไอ้อะไรแทบวิวใหญ่เฉลียวที่เนี่ยจะท้าในที่ตัวเลยแต่ชุดเนี่ยเดี๋ยวจะเปลี่ยนเชื่อได้ปุ๋ยไหมที่นี่เนี่ยก็ล้อมอยู่มาก็ล้ออะไรคือโหชิดแดมอยู่แล้วผิดอ่ะบ่เนาะอาจารย์ไอ้หมู่มาตั้วย้ายได้ภิแล้วก็ล้อผู่ดาแล้วป่าจินดาบ่อะอาจารย์บ่ยะท้าเนี่ยคี้ตั้วเลยสรุปอาจารย์อย่าเลยย้ายผิดอ่ะแล้วนั้นสู้อ่ะไอ้หมู่ทะชิ้นปอมมาหมู่ดีภิบ่เนาะทะชิ้นเนี่ยไล่ผัดแต่ไอ้หมู่ญาติနိုင်ငံမျိုးတွေมาไอ้หมู่ไล่ย้ายตัดแต่บ่เนาะဥမာဆိုဟိုยูหยองချက်อ่ะသူဆိုလို့ရှင်ပကံมาย้ายတယ်ဘူဝမာ you can you chit da solo meme she da baအဲဒီရဲမှာဆိုရင်ချင်းတောင်မှာသွားရိုက်တယ်။ပြီးတော့ကမ်းမဲလေးဆိုလဲဟိုကမ်းချီပေါ့နော်။ကမ်းချီမှာသွားရိုက်တယ်ဆိုတော့အဲ့လိုတချင်းနဲ့လိုက်ဖက်တဲ့မြို့လေးမှာရိုက်ဖြစ်တယ်။ဒီတချင်းကကြာတော့အဲ့လိုအလွမ်းရာသီဆိုတော့အဲ့လိုအလွမ်းအဆွေးပုံစံမျိုးလေးပေါ့။အဲ့ဒါကြောင့်သူဒီဒီတချင်းကိုတော့ကလုံးမှာရိုက်မယ်ဆိုပြီးတော့ဟိုဆုံးဖြတ်ခဲ့ရပါတော့။နတ်သူကအဲ့လိုချစ်သူနဲ့ယထာရှိပြီးပြင်မှာတကယ်သွားဘူးလား။အော်မမတော့။လေးမဲဖြစ်ရလားခဏခဏ။သွားဦးရှင်ဟုတ်။လေးမဲဖြစ်ရလား။ว่าถ้ายะท้าเนี่ยอ่ะถ้ากูใจกู้เนี่ยขาจะมาแหละโหตั๋วกระตะค้ามาก็เอาคี้ชียะท้าตะค้ามาไม่ซีบูเฉยค่ะตะเกยก็เปิมมาซีจินได้สันน่ะชื่อซีจินซีบูจินล่ะซีบูจินแหละไปချင်းထဲမှာတော့ဟိုချစ်သူတွေပေါ့เนาะချစ်သူတွေဂျားထဲမှာအဲရှိရပေါ့အမူကျင့်လေးလို့အပြုတ်အမူလေးပေါ့ချစ်စရာကောင်းတဲ့အပြုတ်အမူလေးအဲ့လိုမျိုးလေးထည့်ပြီးတော့ရိုက်ကူးထားပါတယ်ချစ်သူတွေမှာဖြစ်တတ်တယ်အားအလွမ်းတစ်ချင်းအလွမ်းဖြူတစ်ချင်းပေါ့ဟုတ်တယ်အလွမ်းတစ်ချင်းအလွမ်းဖြူတစ်ချင်းပြန်ပြီးတော့ဒါဖန်ပြီးလုပ်ဖြစ်တာဒါရောတာပြီလားအခုမှဒီဖို့ကတော့ပထမဆုံးပြန်လုပ်ဖြစ်တာမိုးရည်ဆိုတော့လေသူကမိုးရင်းဆိုတော့အလွမ်းအဆွေးနဲ့ပတ်သက်ပြီးချင်းလေးထွက်ချင်တာပေါ့နော်ပြိတ္တတွေကလည်းမိုးရည်မှာပြီးလို့ကောင်းမဲ့ချင်းလေးထွက်ပြီးပါဆိုပြီးတော့ပြောကြတော့သူကဒီချင်းလေးကိုသွားပြီးတော့စဉ်းစားမိတာပေါ့နော်ဒီအကိုကြီးမိခါရေးပေးထားတော့ကြာပြီဒါပေမဲ့မိုးရည်နဲ့လည်းလိုက်ဖက်ပြီးတော့လွမ်းလို့ဆွေးလို့ကောင်းမဲ့ချင်းလေးတစ်ပုတ်ဖြစ်နေရတဲ့အခုဒီမိုးရည်မှာထွက်မယ်ဆိုပြီးတော့ပြင်ဆင်ဖြစ်ခဲ့ပြီးတော့စီစဉ်ခဲ့ရပါရှင့်ဟုတ်